ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܐܥܠܝܟܘܢ ܝܐ ܚܒܝܒ̈ܐ ܡܝܩܪ̈ܐ، ܘܐܝ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܐܥܠܝܟܘܢ. ܡܪܢ ܝܫܘܥ ܡܫܝܚܐ ܣܡܠܢ ܢܨܝܒ ܢܩܚܝܬܐ ܐܕܝܘܡ ܕܗܘܝܢ ܡܚܕܘܕܐ ܐܚܘܢܘܢ̈ܝ ܚܒܝܒ̈ܐ. ܢܩܚܝܬܐ ܕܗܘܝܢ ܚܕ ضيفة ܡܫܓܘܠܢ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܡܚܕܘܕܐ، ܘܕܝܠܦܝܢ ܡܚܕܘܕܐ. ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܣܒܘܥܐ ܡܝܢܐ ܠܝܬܐ، ܟܒܥܐ ܚܕ ܐܡܪ ܐܗ ܟܠ ܝܘܡܐ ܐܝܢܝ ܡܕܐ ܡܠܬܐ، ܐܡܐ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܣܒܘܥܐ ܡܝܢܐ ܠܝܬܐ، ܚܐ ܠܐ ܟܣܒܥ ܡܝ ܡܠܬܬ̈ܐ ܡܩܕ ܕܐܟܠ ܡܝܣܐ ܡܪܝܐ، ܫܬܐ ܡܝܣܐ ܡܪܝܐ ܠܐ ܟܣܒܥ. ܒܣܝܡܐ ܝܐ ܓܠܒܐ ܐܗ ܚܝ̈ܐ ܕܡܫܝܚܝܘܬܐ، ܚܝ̈ܐ ܕܡܫܝܚܝܘܬܐ ܕܟܢܐ ܬܢܝܚܘܬܐ، ܐܗ ܚܝ̈ܐ ܕܡܫܝܚܝܘܬܐ ܕܟܢܐ ܓܠܒܐ ܒܣܝܡܐ. ܐܡܐ ܒܝܚܐ ܨܚܝܬܐ ܟܐ ܚܙܝܢܐ ܕܟܐ ܥܝܫܝܢܐ ܒܘ ܙܒܢܐ ܚܪܝܐ ܕܟܢܐ ܐܝܒܗ، ܟܐ ܟܬܒ ܛܝܡܬܐܘܣ ܒܘ ܨܚܚ ܕ4، ܛܝܡܬܐܘܣ ܐܓܪܬܐ ܩܕܡܝܬܐ، ܒܘ ܨܚܚ ܕ4، ܟܐ ܐܡܪ ܓܕ ܐܬܐ ܙܒܢܐ ܐܢܣܢ̈ܐ ܢܦܠܝ ܡܝ ܗܝܡܢܘܬܐ، ܘܓܙܡ ܒܬܪ ܕܝܠܦܢܐ ܢܘܟܪܝܐ. ܘܐܝܐ ܡܢܝ ܟܐ ܚܙܝܢܐ ܓܠܒܐ ܐܢܣܢ̈ܐ ܢܦܝܠܝ ܒܬܪ ܕܝܠܦܢܐ ܕܠܐ ܟܐ ܡܣܘܝܐ، ܘܟܙܡ ܒܬܪ ܕܝܠܦܢܐ ܢܘܟܪܝܐ، ܒܬܪ ܕܝܠܦܢܐ ܕܫܝܕܐ، ܘܕܝ ܚܪܒܘܬܐ ܕܝ ܐܪ̈ܥܬܐ، ܘܓܠܒܐ ܡܢ ܐܢܣܢ̈ܐ ܕܟܡܝܕܝܥܝ ܘܟܙܝܗܢ ܘܟܢܦܠܝ، ܘܢܩܚܝܬܐ ܠܐ ܟܕܥܪܝ، ܘܐܬ ܟܙܐ ܠܗ ܢܫܐ ܠܐ ܟܘܕܥ ܠܐܝ ܟܙܐ ܠܗ. ܐܡܐ ܐܘ ܡܪܢ ܝܫܘܥ ܡܫܝܚܐ ܓܠܐ ܠܗ ܠܢ ܠܐܝ ܟܐ ܟܙܢܐ ܘܡܢ ܟܝܬܐ ܘܡܢ ܟܠܙܡ ܣܝܡܝܢܐ، ܘܡܘܚܐ ܟܐ ܪܚܡܠܢ، ܠܐ ܟܐ ܒܥܙܢܐ ܐܚܢܢ ܣܝ ܒܘܫ ܫܟܠܢܐ ܡܝܕܝܥܝܢܐ، ܐܘ ܙܒܢܐ ܚܪܝܐ ܕܐܢܣܢ̈ܐ ܕܟܢܦܠܝ ܡܝ ܗܝܡܢܘܬܐ ܘܡܝܬܪܦܠܝ ܘܟܙܝܗܢ، ܠܐ ܟܐ ܒܥܙܢܐ ܒܘܫ ܫܟܠܢܐ ܐܥܡܝ، ܚܕ ܢܘܢ̈ܐ ܬܘܢ ܡܝܬܐ، ܕܐܡܝܐ ܕܩܘܠܥܢܐ. ܟܐ ܒܥ ܬܘܝܢܐ ܣܚ ܡܩܒܠ ܕܘ ܓܝܘ ܕܐܡܝܐ ܕܨܘܚܝܢܐ ܘܕܡܗܠܟܝܢܐ ܥܡ ܡܪܢ ܝܫܘܥ ܡܫܝܚܐ، ܠܓܢ ܬܘܝܠܢ ܚܝ̈ܐ ܕܠܥܠܡ. ܐܚܘܢܘܢ̈ܝ ܚܒܝܒ̈ܐ، ܡܝ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܕܟܬܠܢ ܐܠܟܘ ܘܕܟܐ ܪܚܡܝܢܢ ܟܘ، ܟܐ ܟܘܪܙܝܢܐ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ، ܘܐܝ ܛܒܘܬܐ ܕܡܪܢ ܝܫܘܥ ܡܫܝܚܐ ܕܣܡܠܗ ܐܠܢ، ܐܘ ܡܕܐ ܕܗܘܠܗ ܠܢ، ܐܘ ܡܕܐ ܕܡܘܕܥ ܠܗ ܠܢ، ܟܒܥܝܢܐ ܡܕܥܝܢܢ ܟܘ. ܐܘ ܡܕܐ ܕܡܠܐ ܠܗ ܠܒܝܢܐ ܡܝܢܐ، ܟܒܥܝܢܐ ܡܡܠܐ ܠܒܝܟܘ ܡܝ ܡܪܢ ܝܫܘܥ ܡܫܝܚܐ. ܐܘ ܡܕܐ ܕܡܘܕܩ ܠܗ ܠܢ، ܕܩ ܠܢ ܐܘ ܡܕܢܐ، ܟܒܥܝܢܐ ܕܕܝܩܝܬ ܠܗ ܗܬܘܣܐ. ܘܡܘܚܐ ܐܝ ܚܣܪܝܬܢ ܗܬܝܘ، ܫܡܥܝܬܘ ܐܝ ܡܠܬܬ̈ܐ ܕܚܝ̈ܐ ܕܠܥܠܡ، ܘܡܩܒܠܝܬ ܠܗ، ܠܓܢ ܬܘܠܟܘ ܗܬܘܣܐ ܚܝ̈ܐ ܥܡ ܡܪܢ ܝܫܘܥ ܡܫܝܚܐ، ܬܘܝܠܢ ܫܘܬܦܘܬܐ ܥܡ ܡܪܢ ܝܫܘܥ ܡܫܝܚܐ ܐܘ ܥܕܐ ܒܚܝ̈ܐ. ܚܐ ܟܐ ܫܡܥ ܩܘܠܐ ܕܡܪܝܐ، ܟܐ ܩܕܪ ܕܚܙܐ، ܟܐ ܚܙܝܢܐ ܒܘ ܦܪܟܣܝܣ، ܐܝܢܐ ܩܐ ܣܛܝܦܢܘܣ ܐܘ ܪܫܐ ܕܡܫܡܫܢ̈ܐ، ܕܐܗܢܐ ܐܟ ܟܗܢ̈ܐ ܘܪܫ ܟܗܢ̈ܐ ܐܘ ܥܠܡܐ ܕܪܓܡܐ ܒܟܝܦܐ، ܟܐ ܡܥܠܐ ܠܗ ܪܫܗ ܘܚܠܗ. ܚܠܗ ܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܟܠܐ ܩܝܡܐ ܒܘ ܝܡܝܢܐ ܕܒܒܐ، ܠܝ ܗܘܝܕܐ ܟܠܝܐ. ܘܥܝܢܢ ܗܘܟܐ ܒܝ ܐܪ̈ܥܬܐ ܚܐ ܟܐ ܩܕܪ ܕܦܪܩ ܡܪܢ ܝܫܘܥ ܡܫܝܚܐ ܬܘܝܠܗ ܫܘܬܦܘܬܐ ܐܥܡܗ، ܒܪܘܚܐ ܕܡܪܢ ܝܫܘܥ ܡܫܝܚܐ ܫܘܬܦܘܬܐ ܡܩܐ ܒܣܡܬܐ ܝܘ، ܕܗܘܐ ܠܗ ܫܘܬܦܘܬܐ ܥܡ ܚܠܘܩܐ ܕܝ ܐܪܥܐ ܕܫܡܝܐ. ܗܢܘ ܡܕܐ ܓܠܒܐ ܪܒܐ ܝܐ ܐܚܘܢܘܢ̈ܝ ܐܚܘܬ̈ܐ. ܐܕܝܘܡ ܡܫܐ ܩܣ ܟܡܕܒܪ ܒܪܝܬܐ، ܬܘܝ ܚܕ ܐܘܒܡܐ ܐܘ ܚܪܢܐ، ܫܩܣ ܚܪܢܐ، ܘܕܡܩܒܠ ܕܚܐ ܗܘܐ ܠܗ ܫܘܬܦܘܬܐ ܐܥܡܗ ܕܩܕܪ ܕܡܫܓܠ ܐܥܡܗ، ܕܘܒܐ ܠܗ ܬܠܦܘܢܐ، ܬܘܝܘܬܐ ܐܥܡܗ، ܟܐ ܚܫܒܝ ܠܗ ܐܢܣܢ̈ܐ ܕܗܢܘ ܓܠܒܐ ܡܕܐ ܪܒܐ. ܐܡܐ ܐܘ ܚܠܘܩܐ ܕܝ ܐܪܥܐ ܕܫܡܝܐ، ܕܟܬܝܘ ܪܒܡܢܐ، ܚܐ ܬܘܝܠܗ ܫܘܬܦܘܬܐ ܐܥܡܗ، ܡܩܐ ܡܕܐ ܒܣܡܬܐ، ܡܩܐ ܬܢܝܚܘܬܐ، ܚܐ ܟܡܬܢܚ، ܟܡܐ ܚܛܘ ܛܥܢܝܕܐ ܐܥܠܗ، ܐܘ ܚܒܪܝܕܐ ܕܟܬܝܘ ܡܐܡܢܐ. ܠܘ ܚܝܠܐ ܟܣܘܝܡ، ܠܘ ܦܚܐ ܟܡܠܨܐ، ܠܘ ܚܪܒܘܬܐ ܟܣܘܝܡ، ܠܘ ܬܡܝܕܐ، ܟܐ ܗܘܐ ܚܒܪܐ ܡܐܡܢܐ، ܡܚܢܘ ܛܥܢܝܕܐ ܐܥܠܗ. ܐܝܢܐ ܩܐ ܕܘܬܝܢܐ ܡܝܟܟܢܐ ܒتجارب، ܐܝܢܐ ܩܝܘ ܟܛܘܥܠܝ، ܛܘܥܠܝ. ܩܝܘ ܡܝܕܐ ܕܟܬܝܘ ܚܒܪܐ ܓܠܒܐ ܛܒܐ، ܘܟܐ ܛܘܥܢ ܓܡܝ، ܠܐ ܟܐ ܒܥ ܡܝܬܪܦܢܐ ܢܘܦܢܐ ܟܛܘܥܠܝ ܒܝ تجربة. ܘܐܝܢܐ ܩܕ ܚܠܨܢܐ ܡܝ تجربة ܡܚܬ ܠܝ ܥܠ ܐܪܥܐ ܟܐ ܐܡܪ ܡܗܠܟ. ܥܝܢܢ ܚܕ ܒܒܐ ܛܘܥܢ ܗܘܐ ܒܪܝܕܗ، ܛܘܥܢ ܗܘܐ ܒܪܝܕܗ ܐܝܢܐ ܩܕ ܐܘܬܐ ܡܛܪܐ ܘܡܕܢ̈ܐ ܬܘܝ ܗܢܘ ܕܠܐ ܩܕܪ ܡܗܠܟ ܛܘܥܠܝ. ܘܐܝܢܐ ܩܕ ܐܘܬܐ ܕܗܘܝ ܐܪܥܐ ܢܫܦܬܐ، ܬܘܝ ܗܘܐ ܒܣܡܬܐ، ܡܚܬ ܗܘܐ ܒܪܗ ܙܒܛ ܐܝܕܗ ܕܐܡܪ ܠܐ ܬܝ ܡܗܠܟ، ܓܡܠܝܬܐ ܐܒܪܝ ܡܗܠܟ. ܡܗܠܟ. ܥܝܢܢ ܗܘܟܐ ܟܬܠܢ ܚܒܪܐ ܐܠܗܐ ܚܠܘܩܐ ܕܙܒܛ ܐܝܕܝܢܐ. ܟܐ ܚܙܝܢܐ ܐܘ ܚܒܪܐ ܕܟܐ ܐܡܪܢܐ ܙܒܛ ܐܝܕܝܢܐ ܠܐ ܟܘ ܡܕܐ ܒܗܘܐ، ܟܐ ܐܡܪ ܚܢܘܩ ܡܗܠܟ ܠܗ ܥܡ ܐܠܗܐ ܐܝܕܐ ܒܐܝܕܐ 300 ܐܫܢ̈ܐ. 300 ܐܫܢ̈ܐ ܡܗܠܟ ܠܗ ܥܡ ܐܠܗܐ، ܘܗܝܕܝ ܒܬܪ ܟܐ ܐܡܪ ܚܢܘܩ ܢܩܝܠ، ܘܡܝܬ ܡܝܩܡ ܕܝܦܘܬܐ، ܘܠܐܠܗܐ ܡܕܠܗ ܡܒܝܠܗ ܣܝ ܪܘܚܗ. ܐܠܝܐ، ܕܟܬܘ ܙܠܡ ܢܒܝܐ ܡܒܪܟܐ ܕܐܠܗܐ ܙܕܝܩܐ، ܥܝܢܝ ܡܕܐ ܟܐ ܚܙܝܢܐ ܣܡܠܗ ܚܕܡܐ ܠܡܪܢ ܝܫܘܥ ܡܫܝܚܐ، ܚܕܡ ܠܗ ܡܪܝܐ، ܚܕܡ ܠܗ ܐܠܗܐ، ܘܐܝܢܐ ܩܕ ܐܬܝ ܟܐ ܐܡܪ ܝܣܩ ܠܠܥܠ، ܥܠܐ ܐܣܣܝܐ ܕܝ ܢܘܪܘ ܘܥܪܒܐ ܕܝ ܢܘܪܘ ܝܣܩ ܘܐܙܠܗ. ܐܠܝܫܥ ܒܬܪܗ ܒܬܪܗ ܡܕܠܗ ܐܝ ܓܒܝܕܐ ܘܐܬܝ ܕܥܪ ܝܣܩ. ܐܥܝܢܢ ܗܘܟܐ ܐܚܘܢܘܢ̈ܐ ܟܕܘܬܐ ܝܘܡܐ، ܗܪ ܒܝ ܥܝܢܐ ܕܠܐ ܡܚܘܝܢܐ ܟܝܣܩܝܢܐ ܣܐ، ܐܡܐ ܗܘܟܐ ܟܝܣܩܝܢܐ ܣܘ ܡܘܪܢ ܝܫܘܥ ܡܫܝܚܐ، ܡܕܝ غلبة ܒܣܝܡܐ ܬܢܝܚܘܬܐ. ܡܕܝ ܬܢܝܚܝܬܐ ܪܡܘ ܡܕܢܐ ܠܝܬܐ ܕܚܕ ܘܝܘܡܐ ܚܪܝܐ ܬܘܝܠܗ ܕܘܣܬ ܕܡܐܡܢ ܐܥܠܗ، ܬܘܝܐ ܬܢܝܚܘܝܐ ܕܣܘܢܐ ܕܚܨܐ ܐܠܗ، ܘܬܘܝܐ ܡܐܡܢܐ ܐܥܠܗ. غلبة ܒܝ ܝܪ̈ܥܬܐ ܟܣܘܢܕܝ ܚܨܝܐ ܠܗ غلبة ܐܢܣܢܬ، ܘܒܬܪ ܐܘ ܐܢܣܢܐ ܗܘ ܟܣܘܡ ܚܝܠܐ ܐܥܠܗ ܟܕܘܪܠܗ، ܟܘܟܐ ܒܝ ܓܘܪܬܐ. ܟܬܘ ܐܠܝܫܝܦ ܒܣܘܝܫܪܐ، غلبة ܙܠܡܐ ܐܦܢܕܝ ܙܠܡܐ ܛܘܒܐ، ܘغلبة ܛܘܒܐ ܗܕܝ ܡܚܬܠܗ ܠܗ ܚܕ ܐܠܡܢ ܫܪܝܟܐ، ܘܐܠܡܢܢܐ ܡܐܟܠܗ ܐܥܠܗ، ܘܡܠܕܗ ܟܠܢ ܢܩܝܠܗ ܠܐܠܡܢܝܐ، ܝܥܢܝ ܓܒܠܗ ܒܝ غلبة ܗܢܘ ܙܠܡܐ ܛܘܒܐ، ܣܢܕܠܗ ܚܨܐ ܐܠܗ، ܘܐܝܢܐ ܩܕ ܕܒܕܠܗ ܚܬܐ ܣܝܕܢܐ ܕܥܒܕ غلبة ܓܝܪܢܝ ܥܒܕ ܗܘܐ ܗܘܟܐ ܡܣܘܝܐ غلبة ܛܘܒܐ. ܐܡܐ ܙܒܢܐ ܟܪܝܐ، ܣܡܠܗ ܚܝܠܐ ܥܠ ܐܘܫܝܦ، ܗܘܠ ܕܐܘܫܝܦ ܗܕܝ ܡܦܠܣܠܗ، ܐܙܠܗ ܟܠ ܡܕܝ. ܐܥܝܢܝ ܡܕܝ ܐܚܘܢܘܢ̈ܐ، ܐܚܘܬܐ ܒܚܝܐ ܕܝ ܝܪ̈ܥܬܐ، ܚܕ ܟܣܘܢܐ ܕܪܘܚܐ ܠܫܩܨܬ، ܟܐܡܪܢܐ ܩܐ ܡܛܝܢܐ ܬܡܐ ܡܕܝ ܒܥܝܢܐ ܗܢܘ ܝܘ، ܐܡܐ ܐܘ ܚܒܪܘܐ ܟܣܘܡ ܚܝܠܐ، ܘܟܢܘܦܠ ܐܘ ܐܢܣܢ ܟܙܠܗ ܠܐܝܟܐ. ܡܘܟܐ ܟܩܘܪܝܢܐ ܒܝ ܐܓܪܬܐ ܛܝܡܬܐܘܣ ܐܝ ܩܡܝܬܐ، ܐܨܚܚ ܕ6، ܡܘ ܡܢܝܢܐ ܕ3 ܠܚܠܦ. ܡܘ ܡܢܝܢܐ ܕ3 ܠܚܠܦ ܟܚܙܝܢܐ ܟܐܡܪ ܚܕ ܕܐܘܬܐ ܡܘܠܦ فكرة ܕܠܢܐ ܠܘ ܓܘܪܢ ܕܘ ܨܒܝܢܐ ܕܡܘܪܢ ܝܫܘܥ ܡܫܝܚܐ، ܘܕܠܐ ܡܩܒܠ ܐܘ فكرة ܕܡܘܪܢ ܝܫܘܥ ܡܫܝܚܐ ܟܐܡܪ ܐܘ ܫܩܨܢܐ ܗܘܝ ܟܒܪ، ܘܠܐ ܟܘܕܥ ܬܡܝܕܝ، ܠܐ ܟܘܕܥ ܬܡܝܕܝ. ܐܝ آية ܕ5 ܟܚܙܝܢܐ ܟܐܡܪ غلبة ܡܢܣܢ̈ܐ ܕܟܡܓܕܠܝ ܥܡܐ ܡܗܝܡܢ̈ܐ، ܥܡܐ ܩܪ̈ܝܐ ܕܐܘܢܓܠܝܘܢ ܟܚܫܒܝ ܐܝ ܗܝܡܢܘܬܐ، ܐܝ ܙܕܝܩܘܬܐ ܐܚܝܐ ܕܡܫܝܚܐ، ܟܚܫܒܢܐ تجارة ܕܝ ܝܪ̈ܥܬܐ، مال ܕܝ ܝܪ̈ܥܬܐ. ܐܘܢܐ ܒܝ ܫܩܨܝܕܝ غلبة ܟܘܪܐ ܐܡܪܠܝ، ܡܩܐ ܟܘܡܝܕܐ ܕمعاش، ܟܘ خدمة ܕܡܫܝܚܐ. ܘܐܝ ܡܫܝܚܝܘܬܐ ܝܐ ܐܚܘܢܘܢ̈ܐ، حبيبي ܪܚܝܡܐ، ܐܝ ܡܫܝܚܝܘܬܐ ܬܘܝܐ ܒܟܠܘܬ، ܘܕܚܕ ܡܘܕ ܟܠܘܬ ܬܘܝܐ ܙܠܡܐ ܒܠܘܦܐ ܚܝܠܟܝ ܕܡܘܕ ܟܠܘܬ، ܐܝܢܐ ܩܐ ܐܝ ܡܫܝܚܝܘܬܐ ܗܘܟܐ ܝܘ. ܐܝ ܡܫܝܚܝܘܬܐ ܚܝܐ ܕܥܡ ܡܫܝܚܐ ܝܘ. ܡܫܝܚܝܘܬܐ ܠܬܠܗ ܐܘ ܡܕܢܐ، ܐܘ ܡܕܢܐ ܟܒܥܝܢܐ ܣܙܩ ܡܫܝܚܐ ܕܠܐ ܣܡܠܢ ܠܐ ܟܣܝܡܝܢܐ ܠܗ، ܟܒܥܝܢܐ ܐܚܝܕܢ ܕܒܝܢܢ ܩܡ ܕܘ ܥܠܡܐ ܠܓܢ ܚܕܡܝܢܢ، ܘܕܡܗܠܟܝ ܒܙܕܝܩܘܬܐ ܡܘܟܐ. ܟܘܟܘܬܘ ܗܕܝ ܒܝ آية ܕ6، ܒܝ آية ܕ6 ܛܝܡܬܐܘܣ، ܟܐܡܪ قناعة ܘܙܕܝܩܘܬܐ ܬܓܪܘܬܐ ܪܒܬܐ ܝܘ. ܐܝ قناعة ܘܐܝ ܙܕܝܩܘܬܐ ܬܓܪܘܬܐ ܪܒܬܐ ܝܘ. ܪܡܬܐ ܡܕܝ ܠܝܬܐ ܕܚܕ ܗܘܐ قانع ܘܡܗܠܟ ܒܙܕܝܩܘܬܐ ܒܕܘܣܐ ܕܡܘܪܢ ܝܫܘܥ ܡܫܝܚܐ ܬܓܪܘܬܐ ܪܒܬܐ ܝܘ. ܐܡܐ غير ܡܢܘ، ܐܘ ܐܢܣܢ ܕܠܘܝܐ ܡܪܐ ܪܘܚܐ، ܐܘ ܐܢܣܢ ܕܠܘܝܐ ܡܪܐ ܪܘܚܐ، ܟܡܝܟܟ ܒܝ طمع ܕܘ مال ܕܝ ܝܪ̈ܥܬܐ، ܘܟܘܒܥ ܕܗܘܝܐ زنگين، ܬܘܝܠܗ ܟܣܦܐ ܕܝ ܝܪ̈ܥܬܐ، ܟܐܡܪ ܐܝ ܩܡܝܬܐ ܕܚܬܝܬܐ، ܐܝ ܚܘܒܐ ܕܘ ܟܣܦܐ ܕܝ ܝܪ̈ܥܬܐ. ܐܘ ܐܢܣܢ ܟܪܘܚ ܡܘ ܟܣܦܐ ܕܝ ܝܪ̈ܥܬܐ، ܘܗܕܝ ܟܡܝܟܟ ܒܝ تجربة، ܘܐܝ تجربة ܟܡܒܠܘܠܗ، ܚܕܝܡܐ ܣܝܕ ܐܘܬܐ ܠܗܝܐ غلبة ܩܘܝܬܐ، ܡܒܠܘܠܗ ܒܝ ܠܗܝܬܐ، ܡܒܠܘܠܗ. ܟܡܦܬܟܪ ܦܬܟܪܐ ܕܚܪܒܐ، ܟܟܪܟ ܒܬܪ ܕܝ ܚܪܒܘܬܐ، ܟܬܠܗ ܦܬܟܪܐ ܕܠܢܐ ܡܛܝܥܐ، ܦܬܟܪܐ ܕܟܢܝ غلبة سفيه، ܘܒܣ سفيهܢܝ ܕܝܕܗ ܟܢܘܦܠ ܘܟܡܝܕܥܝܐ. ܟܡܝܕܥܝܐ. ܘܡܘܟܐ ܘܡܘܪܢ ܝܫܘܥ ܡܫܝܚܐ ܟܩܘܪܐ ܠܢ، ܟܐܡܪ ܠܢ ܟܐܡܪ ܝܐ ܙܠܡܐ ܕܐܠܗܐ ܗܬ ܪܚܩ ܡܘ ܡܕܢܐ ܟܠܗ. ܐܢܓܚ ܪܗܬ ܒܬܪ ܕܝ ܙܕܝܩܘܬܐ، ܕܘ ܫܠܡܐ، ܕܘ ܫܝܢܐ، ܕܝ ܚܩܝܐ، ܕܝ ܛܒܘܬܐ، ܕܝ ܒܣܝܡܘܬܐ، ܥܡ ܡܘܪܢ ܝܫܘܥ ܡܫܝܚܐ، ܕܚܕ ܗܘܐ ܐܥܡܗ. ܟܐܡܪ ܪܚܩ ܡܢ ܡܕܢܢܝ. ܐܕܝܘܡܐ ܐܚܘܢܘܢ̈ܐ ܐܚܘܬ̈ܐ، ܟܚܙܝܢܐ ܐܝ ܡܠܬܐ ܕܡܘܪܢ ܝܫܘܥ ܡܫܝܚܐ، ܟܡܠܦܐ ܠܢ ܕܚܕ ܗܘܐ قانع. ܐܝ قناعة ܡܕܝ غلبة ܪܒܬܐ ܝܘ. ܐܝ قناعة ܡܕܝ غلبة ܦܨܝܚܘܬܐ. ܟܘܕܥܝܢܐ ܐܢܣܢ̈ܐ ܕغلبة ܡܢܗ ܠܢܐ قانع. ܐܘ ܐܢܣܢ ܕܠܐ ܡܛܐ ܠܡܫܝܚܐ، ܕܠܘܝܐ ܥܡ ܡܫܝܚܐ، ܟܕܐܡܪ ܐܗ ܣܘܩܝ ܗܪܟܐ ܠܬܝܘ ܡܣܘܝܘ، ܟܝܟܐ ܬܩܝܢܢܘ، ܟܝܟܐ ܙܥܝܦܢܘ، ܟܝܟܐ ܟܪܝܢܘ، ܟܝܟܐ ܝܪܝܟܢܘ، ܝܟܓܪ ܠܐ ܟܘܝܐ ܒܪܘܚܐ قانع، ܠܐ ܟܘܝܐ ܦܨܝܚܘܝܐ ܒܚܝܕܐ، ܝܟܓܪ ܟܟܪܟ ܕܡܬܢܚ ܪܘܚܐ ܬܢܝܚܘܬܐ ܠܝܬܘ. ܬܢܝܚܘܬܐ ܠܝܬܘ. ܩܝܘ ܠܬܟܘ قانع ܒܘ ܚܠܝܕܐ، ܒܘ ܕܘܪܡ ܕܟܬܝܘ، ܒܘ ܡܕܝ ܕܟܬܠܗ ܠܬܟܘ قانع. ܐܘ ܐܢܣܢ ܬܘܝܠܗ 50,000 ܟܡܦܬܟܪ ܟܐܡܪ ܬܘܝܠܝ 100 ܒܣ ܝܘ. ܒܣ ܬܘܝܠܝ 100,000 ܗܘ ܟܒܥܢܐ ܬܡܝܕܐ. ܟܘܝܠܗ 100,000، 100,000 ܡܢܝ. ܟܐܡܪ ܦܠܢ ܚܕ ܟܬܠܗ 300 ܟܝܠܘ ܕܗܒܐ. ܬܘܝܠܝ ܗܡܐ ܐܘܢܣܐ 500، 600,000، ܐܝܕܝ تمام. ܡܬܢܚܢܘ ܟܘܝܠܗ 500، 600,000، ܙܕ ܟܡܝܟܟ ܒܝ ܚܪܒܘܬܐ، ܒܝ ܚܛܝܬܐ، ܒܝ طمع، ܘܐ problema ܕܐ ܙܕ ܟܙܝܕܝ. ܒܣ ܒܝ ܩܡܝܬܐ ܐܘ ܐܢܣܢ ܟܠܙܡ ܗܘܐ قانع ܒܘ ܒܝܬܝܕܗ، ܥܡ ܐܝ ܐܬܬܝܕܐ، ܥܡ ܐܢܐ ܥܝܡܝܕܐ ܘܒܪܘܚܐ. ܘܐܢܣܢ ܕܠܐ ܡܣܠܡ ܠܒܗ ܠܡܪܢ ܝܫܘܥ ܡܫܝܚܐ، ܠܐ ܟܐ ܩܕܪ ܬܘܐ ܐܘ ܩܢܝܥܢܐ. ܢܐ ܩܚܝܬܐ ܟܪܙ ܗܘܐ ܠܝ ܥܠ ܐܘ ܡܝܕܢܐ ܕܠܐ ܒܝ ܕܘ ܐܢܣܢ ܟܝܬܘܐ ܕܘܟܬܐ ܚܠܝܬܐ ܐܒܐ، ܘܐܝ ܕܘܟܬܐ ܚܠܝܬܬܐ ܕܠܐ ܒܝ ܕܘ ܐܢܣܢ، ܕܘܟܬܐ ܕܡܫܝܚܐ ܝܘ. ܐܝܢܐ ܩܕ ܕܩܪܬ ܠܡܫܝܚܐ ܕܝܬܘ ܒܠܒܘܟ، ܐܝܢܩܝܐ ܬܘܐ ܠܘܟ ܬܢܝܚܘܬܐ، ܬܘܐ ܠܘܟ ܦܨܝܚܘܬܐ، ܐܝܢܩܝܐ ܬܘܐ ܩܢܝܥܐ، ܗܕܝ ܟܦܪܩܬ ܐܝ ܩܢܥܐ، ܐܝ ܙܕܝܩܘܬܐ، ܬܓܪܘܬܐ ܪܒܬܢܐ. ܐܡܐ ܐܝܢܐ ܩܕ ܠܐ ܡܣܠܡܬ ܠܒܘܟ ܠܡܫܝܚܐ ܕܠܝܬܘ ܐܒܐ، ܐܝ ܕܘܟܬܝܐ ܕܟܬܝܘ ܚܠܝܬܐ ܕܠܐ ܡܡܠܘܝܐ، ܝܐ ܟܓܪܓ ܟܪܚܬ ܒܐܝ ܐܪܥܬܐ، ܘܐܝ ܐܪܥܬܐ ܠܒܘܟ ܡܚܝܨܠܬ ܬܡܝܕܐ ܡܝܢܐ، ܠܝܬ ܡܝܕܐ، ܟܠܗ ܕܚܟܪܚ ܒܬ ܕܝ ܗܘܐ. ܐܝܢܐ ܩܕ ܚܐ ܩܕܪ ܙܒܛ ܐܝ ܗܘܐ، ܟܐ ܙܒܛ ܡܝܕܐ ܡܢ ܒܪܝܬܐ. ܠܝܬ ܗܘܐ، ܐܝ ܗܘܐ ܕܝ ܐܪܥܬܐ ܠܐ ܟܡܙܒܛܘ، ܘܡܝܕܐ ܠܐ ܟܦܗܡܝܢܐ. ܒܫܝܐ ܠܘ ܐܬܟܢܐ ܥܠܝܡ̈ܐ، ܒܫܝܐ ܠܘ ܡܫܩܨܐ ܐܬܟܢܐ ܪܒܐ، ܡܪܢ ܡܢ ܦܗܡܟܘ. ܘܐܬܟܢܐ ܪܒܐ ܟܡܐ ܡܫܝܠܝܢܐ ܡܦܗܡ ܠܘܟ. ܟܬܝܘ 80 ܫܢ̈ܐ ܢܦܠ ܡܩܪܡܬ ܠܘ ܩܕܪ ܡܗܠܟ، ܠܘ ܩܕܪ ܟܬܠܗ حركة ܪܦܝܬܐ، ܡܢ ܦܗܡ ܠܘܟ ܝܐ ܐܚܘܢܐ، ܐܘ ܚܘܬܐ ܕܟܬܝܘ ܒ80 ܫܢ̈ܐ ܡܝ ܐܪܥܬܐ. ܟܠ ܚܐ ܟܕܡܪ ܬܡܝܕܐ ܠܐ ܦܗܡ ܠܝ ܡܝ ܐܪܥܬܐ، ܦܗܡ ܠܝ ܘܛܥܢܝܕܝ ܝܩܪ، ܐܢܐ ܥܝܡܝܕܝ ܟܐ ܛܥܢܘ ܓܡ 100 ܙܕ، ܐܢܐ ܥܝܡܝܕܝ ܟܐ ܚܘܙܢܘ ܟܡܗܠܟܝ ܒܐܘܪܘܦܐ ܒܚܛܝܬܐ، ܟܬܠܝ ܓܡܘ ܟܛܥܢܘ ܕܘ ܡܝܕܢܐ، ܛܥܢܘ ܝܩܘܪܐ، غير ܡܘ ܛܥܢܘ ܝܩܘܪܢܐ ܡܝܕܐ ܠܝܬܘ. ܐܡܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܟܐ ܒܥ ܛܥܢ ܐܘ ܛܥܢܝܕܢ. ܘܡܘܚܐ ܟܐ ܡܠܢ، ܟܐ ܡܪ ܐܝ ܩܢܥܐ، ܕܚܘܐ ܩܢܝܥܐ، ܕܡܗܠܟ ܒܙܕܝܩܘܬܐ، ܬܓܪܘܬܐ ܪܒܬܐ ܝܘ. ܒܣ ܐܝܢܐ ܩܕ ܚܐ ܪܘܗܬ ܒܬܪ ܕܘ ܡܠ ܕܝ ܐܪܥܬܐ، ܘܒܬܪ ܕܝ ܙܢܓܢܐ ܕܝ ܐܪܥܬܐ، ܕܘ ܟܣܦܐ ܕܝ ܐܪܥܬܐ، ܐܘ ܟܠܐ ܕܝ ܐܪܥܬܐ، ܐܘ ܟܣܦܐ ܕܝ ܐܪܥܬܐ، ܐܝܢܐ ܩܕ ܚܐ ܪܘܗܬ ܒܬܪܗ، ܐܝܢܩܝܐ ܬܢܝܚܘܬܐ ܠܐ ܟܘܐ ܠܗ، ܟܚܘܙܝܢܐ ܟܝܬܘ ܦܪܘܒܠܡܐ ܒܐܪܥܐ. ܒܣ ܟܐ ܟܬܠܢ ܒܐܝ آية 11، ܐܝ آية 11، ܛܝܡܬܐܘܣ ܐܘ ܨܚܚ ܕ6 ܘܡܢܝܢܐ 11، ܟܐ ܡܪ ܝܐ ܐܘ ܙܠܡ ܕܐܠܗܐ. ܡܢ ܡܠܬܐ ܒܣܡܬܐ ܙܠܡ ܕܐܠܗܐ. ܗܢܘ ܡܝܕܐ ܚܒܪܐ ܕܟܬܝܘ ܕܗܒܐ. ܚܒܪܐ ܕܟܬܝܘ ܒܣܝܡܐ. ܚܒܪܐ ܕܟܬܝܘ ܡܝܕܐ ܥܠܝܐ غلبة. ܙܠܡ ܕܐܠܗܐ، ܘܝܗܘܬܐ ܢܥܝܡܐ ܕܐܠܗܐ. ܢܥܝܡܐ ܕܐܠܗܐ، ܐܘ ܒܪܐ ܕܐܠܗܐ. ܕܚܐ ܗܘܐ، ܟܐ ܡܪ ܝܐ ܙܠܡ ܕܐܠܗܐ ܗܬܐ، ܠܐ ܪܘܗܬ ܒܬܪ ܕܘ ܡܝܕܢܐ. ܐܢܓܚ ܐܝܙܘܟ ܒܬܪ ܕܘ ܫܠܡܐ، ܕܘ ܫܝܢܐ، ܕܝ ܙܕܝܩܘܬܐ، ܕܝ ܚܘܒܐ، ܕܝ ܚܩܝܐ، ܕܘ ܒܗܪܐ، ܕܘ ܢܘܗܪܐ، ܡܗܠܟ ܒܬܪ ܕܘ ܡܝܕܢܐ. ܡܗܠܟ ܒܬܪ ܕܘ ܡܝܕܢܐ، ܐܝ ܚܪܝܬܐ ܟܡܒܠܝ ܠܘܟ ܠܐ ܚܝ̈ܐ ܕܠܥܠܡ. ܚܐ ܟܘܐ ܦܨܝܚܘܝܐ، ܟܬܠܗ ܒܗܪܐ ܩܘܡܗ. ܐܘ ܐܢܣܢ ܬܘܐ ܡܫܝܚܐ ܒܠܒܗ، ܟܐ ܫܒܗ ܠܘ ܫܩܨ، ܬܘܐ ܠܗ ܦܠܓܐ ܕܝ ܥܬܡܐ ܒܠܠܝܐ، ܡܗܠܟ ܒܛܘܪ̈ܢܐ، ܬܘܐ ܠܗ ܒܐܝܕܗ ܠܡܦܐ ܬܘܝܐ ܩܘܝܬܐ، ܕܚܘܙܐ ܩܡ ܪܘܚܗ ܕܠܐ ܡܝ ܬܪܦܠ، ܘܟܘܕܥ ܦܝܢܐ ܕܪܒܐ ܟܡܗܠܟ. ܒܣ ܐܘ ܐܢܣܢ ܕܠܘܐ ܠܗ ܡܫܝܚܐ ܒܠܒܗ، ܟܘܐ ܐܝܟ ܕܘ ܐܢܣܢ ܬܘܐ ܡܕܝܥܐ، ܐܝܢܐ ܩܕ ܪܡܫ ܬܘܐ ܒܘܛܘܪܐ، ܐܝܢܐ ܩܕ ܪܡܫ ܡܝܕܐ ܢܥܝܡܐ، ܟܡܪܓܘܦܝ ܠܗ ܫܝܕܐ ܟܠܗ ܟܙܘܝܥ. ܟܙܘܝܥ، ܘܟܘܐ ܡܗܙܡܢܐ ܝܐ ܟܓܪܓ ܡܗܙܡܢܐ ܡܝ ܚܪܒܘܬܐ، ܗܐ ܟܕܘܬܐ ܐܘ ܕܐܒܐ ܟܢܘܟܬ ܠܝ، ܗܐ ܟܕܘܬܐ ܐܘ ܫܝܪ، ܐܘ ܐܪܝܐ، ܗܐ ܟܕܘܬܐ ܐܘ ܗܪܟܐ، ܘܒܘ ܫܟܠܢܐ ܟܘܐ ܡܗܙܡܢܐ، ܬܢܝܚܘܬܐ ܒܝ ܐܪܥܬܐ ܠܐ ܟܘܐ ܠܗ. ܐܘ ܐܢܣܢ ܬܢܝܚܘܬܐ ܠܐ ܟܘܐ ܠܗ. ܟܐ ܫܒܗ ܠܘ ܫܩܨ ܬܘܐ ܗܝܐ ܪܘܚܗ ܟܠܐ ܒܘܛܘܪܐ ܘܒܘ ܫܟܠܢܐ ܬܢܝܚܘܬܐ ܠܝܬ ܠܗ. ܐܡܐ ܐܘ ܐܢܣܢ ܕܡܣܠܡ ܠܒܗ ܠܡܪܢ ܝܫܘܥ ܡܫܝܚܐ، ܟܐ ܚܘܙܐ ܐܝ ܬܢܝܚܘܬܬܐ، ܘܡܝܕܢܐ ܟܐ ܚܘܙܐ ܠܗ ܒܣܡ ܡܝܢܐ ܡܝܕܐ ܠܝܬܘ. ܟܐ ܟܬܒ ܒܐܝ آية ܕ14 ܟܐ ܡܪ، ܟܐ ܡܪ ܗܠܘ ܡܬܝܐ ܕܘ ܡܪܢ ܝܫܘܥ ܡܫܝܚܐ، ܐܝ ܐܡܢܬܐ ܙܒܛܐ ܒܙܕܝܩܘܬܐ. ܐܝܢܐ ܐܡܢܐ ܐܚܘܢܐ، ܚܐ ܕܠܘܐ ܠܗ ܕܟܠܘܢܐ ܡܪܢ ܝܫܘܥ ܡܫܝܚܐ، ܘܕܠܐ ܡܘܕ ܡܝܕܐ ܡܢ ܡܫܝܚܐ، ܕܠܘܐ ܠܗ ܪܘܚܐ ܩܕܝܫܐ ܥܡܗ، ܐܝܢܐ ܐܡܢܐ؟ ܐܝ ܐܡܢܐ ܕܚܐ ܢܘܦܩ ܠܪܘܠ، ܕܚܐ ܟܪܟ، ܕܚܙܐ ܠܗ ܡܫܬܥܐ، ܚܐ ܗܘܐ ܩܡ ܐܪܟܝ، ܚܐ ܛܘܪܐ ܡܝ ܐܬܬܐ ܡܢ ܥܝܡܝܕܐ، ܐܝܢܐ ܐܡܢܐ؟ ܠܐ. ܐܝ ܐܡܢܐ ܕܘ ܪܘܚܐ ܩܕܝܫܐ، ܕܫܩܠ ܫܩܨ ܪܘܚܐ ܩܕܝܫܐ، ܕܡܗܠܟ ܥܡ ܡܪܢ ܝܫܘܥ ܡܫܝܚܐ، ܐܝ ܐܡܢܬܐ ܕܡܣܠܡܘ ܐܠܝܢܐ، ܟܐ ܠܙܡ ܙܒܛܝܢܐ ܠܗ ܗܠ ܐܝ ܚܪܝܬܐ، ܕܡܗܠܟܝܢܐ ܥܡ ܡܪܢ ܝܫܘܥ ܡܫܝܚܐ ܒܙܕܝܩܘܬܐ. ܘܒܘ ܢܘܗܪܐ ܡܪܢ ܝܫܘܥ ܡܫܝܚܐ. ܐܚܢܐ ܢܩܘܬܐ ܐܘ ܐܢܣܢ، إنسان نسيان، ܒܘ ܥܪܒܝ ܕܟܐ ܡܪ، ܐܘ ܐܢܣܢ ܟܬܝܘ ܛܥܘܝܐ، ܟܐ ܒܥ ܡܛܥܐ ܪܘܚܗ ܒܫܬܘܝܐ، ܐܘ ܒܪܘܝܐ، ܐܘ ܡܝܕܢ̈ܐ ܕܝ ܐܪܥܬܐ، ܠܓܢ ܐܦ ܦܪܘܒܠܡܐ ܕܐ ܛܥܢ ܠܗ. غلبة ܡܢܣܢܬ، ܥܨܪܝܐ ܟܘܬܢ ܟܐ ܡܪ ܓܘ ܬܘܢܐ ܫܘܬܢܐ ܠܝ ܟܘܣܐ ܕܚܡܪܐ، ܐܝܢܐ ܩܕ ܫܘܬܢܐ ܠܝ ܟܘܣܐ ܕܚܡܪܐ ܬܪܝ ܐܕܪ ܕܬܝܕܝ ܐܓܡܝܕܝ ܟܠܗ ܛܥܢܢ ܚܠܨܢܐ. ܐܡܐ ܠܐ ܬܝܘ ܗܬܐ ܐܘ خلاص. ܐܢܣܢ ܕܘ ܒܥ ܛܥܢ ܐܓܡܝܕܐ، ܐܕܪ ܕܬܝܕܐ ܘܦܪܘܒܠܡܝܕܐ ܕܝ ܐܪܥܬܐ، ܟܐ ܠܙܡ ܡܣܠܡ ܚܝܕܐ ܒܝܕ ܡܪܢ ܝܫܘܥ ܡܫܝܚܐ، ܐܝܢܩܝܐ ܟܕܒܐ ܠܗ ܬܢܝܚܘܬܐ، ܐܝܢܐ ܩܐ ܐܠܗܐ ܟܟܘܪܚ ܥܠ ܡܕܝ ܕܝܪܥܬܐ. ܐܘܢܘ ܚܡܢܝ ܘܝܢܐ ܚܘܢܘܢ̈ܐ. ܐܘܢܘ ܙܒܢܘ ܐܘ ܡܢܘ ܟܛܘܪܢܘ 100 ܓܓܪܐ. ܐܘ ܐܫܐ ܝܢܐ ܒܐܣܛܢܒܘܠ، ܡܢܘ ܟܛܘܪܢܘ 100 ܓܓܪܬܐ، ܐܝܢܐ ܩܐ ܚܕ ܓܓܪܬܐ ܠܐ ܟܫܘܬܢܘ ܠܗ. ܠܐ ܟܡܘܕܢܘ ܓܓܪܐ. ܒܬܪ ܐܬܢܘ ܥܨܪܝܐ ܠܘ ܒܝܬܘ، ܟܬܠܝ ܡܕܝ ܡܕܝܥܘ. ܒܕܐܠܝ ܫܘܬܢܘ ܟܘܣܐ ܕܥܝܪܩ. ܡܠܝ ܟܡܛܥܢܘ ܪܘܚܝ ܒܣ ܟܘܣܐ ܕܥܝܪܩ. ܘܟܘܣܐ ܕܥܝܪܩ ܗܘܢ 4 ܘ5 ܘ6 ܘ7 ܘܗܘܢ ܒܘܫ ܫܟܠܢܘ ܓܠܒܐ. ܗܘܠ ܕܐܬܢܘ ܠܣܘܝܣܪܐ، ܡܪܝܐ ܡܪܚܡ ܠܗ ܐܥܠܝ، ܡܣܠܡ ܠܝ ܐܗܐ ܐܝܕܝ ܒܕ ܡܫܝܚܐ، ܟܘܒܢܘ ܣܘܙ ܡܘܝܘ ܡܘ، ܐܝܢܐ ܩܐ ܚܕ ܠܐ ܡܚܬ ܠܝ ܠܘ ܓܓܪܐ ܘܠܘ ܐܠܟܘܗܘܠ ܦܡܝ. ܠܬܠܝ احتياجܝ ܠܘ ܡܕܢܘ، ܟܬܠܝ ܡܪܝܐ ܒܠܒܝ، ܘܡܪܝܐ ܐܝܢܐ ܩܬ ܗܘܐ ܒܠܒܝ، ܟܬܠܝ احتياجܝ ܠܡܕܘܢܐ ܕܝܪܥܬܐ، ܕܡܚܢܢܐ ܒܠܒܝ، ܘܫܘܬܢܘ ܣܡܢܐ ܐܘ بدن ܕܝܝ ܗܢܘ ܡܪܘܢܐ. ܟܘܟܘܬܒܝ ܐܓܪܬܐ ܕܩܘܪ̈ܢܬܘܝܐ، ܒܘ ܨܚܚܐ ܕ3 ܡܢܝܢܐ ܕ16 ܕ17. ܟܐܡܪ: ܡܐ ܠܐ ܟܘܕܥܬ ܗܬܐ ܕܟܬܬ ܐܘ ܒܝܬܐ ܕܐܠܗܐ، ܐܘ ܗܝܟܠܐ ܕܐܠܗܐ؟ ܗܘ ܕܡܚܪܘ ܐܘ ܗܝܟܠܐ ܕܐܠܗܐ، ܐܠܗܐ ܡܚܪܘ ܠܗ. ܐܠܗܐ ܡܚܪܘ ܠܗ. ܡܘܚܐ ܗܪܟܐ ܟܝܬܘ ܥܠ ܐܪܥܐ ܓܐ ܕܘ بدن ܡܝܢܐ ܟܢܘܦܠ ܐܘ إنسان، ܢܦܘܠܘ، ܕܗܘܐ زنگين، ܛܠܒ ܐܝ ܙܢܓܢܐ ܟܢܘܦܠ ܢܦܘܠܘ، ܓܠܒܐ ܚܪܒܘ. ܟܐܡܪ: ܡܐ ܠܐ ܟܘܕܥܬ ܟܬܬ ܐܘ ܗܝܟܠܐ ܕܐܠܗܐ؟ ܘܗܝܟܠܐ ܕܐܠܗܐ ܡܩܕܫܐ ܝܘ، ܘܗܝܟܠܐ ܕܐܠܗܐ ܗܬܬ. ܐܘܢܘ ܗܬ ܘܗܝܟܠܐ ܕܐܠܗܐ ܢܐ. ܟܫܡܥܝܢܐ ܒܘ ܙܒܢܢܘ ܚܪܘ ܝܐ ܚܘܢܘܢ̈ܐ ܚܘܬ̈ܐ. ܓܠܒܐ ܟܘܪܐ ܟܡܝ ܐܝ ܥܕܬܐ ܐܘ ܐܝ جمعية ܐܘ ܒܝܬܐ ܕܐܠܗܐ ܒܘ ܐܠܡܢܝ ܛܪܘܝܐ، ܒܘ ܣܘܝܕܝ ܛܪܘܝܐ، ܒܘ ܐܢܓܠܝܙܝ، ܒܘ ܦܪܢܣܘܝ، ܒܠܝܫܘܢܐ ܟܡܝ ܐܘ ܗܝܟܠܐ ܕܐܠܗܐ، ܒܝܬܐ ܕܐܠܗܐ، ܐܡܐ ܗܢܘ ܦܘܕܐ ܝܘ. ܐܠܗܐ ܠܐ ܟܝܬܒ ܒܟܝܦܐ ܕܐܠܢ ܣܝܡܝܠܢ. ܗܢܝ ܣܢܢ ܫܟܪܐ ܕܟܝܦܐ ܐܠܢ، ܕܘܟܬܘ ܟܘܒܥ ܕܝܕܢ، ܟܘܒܥ ܕܐܚܪ̈ܢܐ، ܕܘܟܬܘ ܕܝ ܨܠܘܬܐ ܕܡܨܠܐ. ܕܘܟܬܘ ܕܝ عبادة ܕܡܨܠܝܢܐ ܠܐܠܗܐ، ܡܫܟܪܝܢܐ ܠܐܠܗܐ، ܗܢܝ ܟܘܠܙܡܝ ܛܘܝܢܐ. ܒܣ ܠܢܐ ܐܘ ܒܝܬܐ ܕܐܠܗܐ، ܒܝܬܐ ܕܐܠܗܐ ܐܘܢܘ ܗܬܢܐ. ܐܢܐ ܩܐ ܟܘܠܙܡ ܕܕܥܝܢܐ ܐܘ ܒܝܬܐ ܕܐܠܗܐ ܡܢ ܟܘܣܝܡܝܢܐ ܐܝܒܗ، ܐܘ ܒܝܬܐ ܕܐܠܗܐ ܡܩܕܫܐ ܝܘ، ܘܡܩܕܫܢܘ ܗܬܬ، ܘܐܘܢܘ ܢܘ. ܐܘܢܘ ܗܬ، ܐܘ ܒܝܬܐ ܕܐܠܗܐ ܢܐ. ܙܒܛܝܢܐ ܠܗ ܢܕܝܦܘ، ܐܘ ܒܝܬܐ ܗܢܘ ܡܩܕܫܐ ܝܘ. ܘܐܝܢܐ ܩܕ ܠܐ ܙܒܛܝܢܐ ܠܗ ܢܕܝܦܘ، ܟܐܡܪ ܐܝܢܐ ܩܕ ܡܚܪܘܬ ܐܘ ܒܝܬܐ ܕܐܠܗܐ، ܐܠܗܐ ܟܡܚܪܘ ܠܘܟ. ܐܠܗܐ ܟܡܚܪܘ ܠܘܟ. ܟܒܥܝܢܐ ܚܘܢܘܢ̈ܐ ܚܘܬ̈ܐ ܡܩܒܠܝܢܐ، ܘܟܒܥܝܢܐ ܠܐ ܡܩܒܠܝܢܐ. ܐܝܢܐ ܩܕ ܠܐ ܡܩܒܠܝܢܐ ܣܝ ܐܘ ܡܕܢܘ ܗܘܟܐ ܝܘ، ܘܐܝܢܐ ܩܕ ܡܩܒܠܝܢܐ ܟܘܝ ܬܢܝܚܘܬܐ ܒܣܡܬܐ. ܟܘܝ ܒܣܝܡܐ ܟܡܝܢܐ ܐܡܝܢ، ܚܕ مقبل. ܐܝܢܐ ܩܕ ܚܕ ܚܘܙܐ ܒܥܝܢܗ ܐܘ ܡܕܝ، ܕܐܡܪ ܡܕܢܘ ܟܠܗ ܗܘܟܐ ܝܘ، ܐܘ إنسان ܕܠܐ مقبل غير ܡܕܝ ܝܘ. ܐܡܐ ܐܘ ܡܕܝ ܦܬܝܚܘ ܝܘ، ܐܘ ܡܓܠܝܢ ܟܘܓܘܠܠܢ، ܐܘ ܡܕܢܘ ܒܘܫ ܫܟܠܢܘ ܝܘ، ܘܐܝܢܐ ܩܕ ܠܐ ܡܩܒܠܝܢܐ ܣܝ ܐܘ ܡܕܢܘ ܟܬܘܝܐ ܗܘܟܐ. ܟܬܘܝܐ ܗܘܟܐ. ܓܕܘܬܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܓܝܘܬܘ ܥܠ ܐܘ ܬܚܬܐ ܕܟܬܝܘ ܪܒܘ ܡܝܩܪܘ، ܘܓܚܘܟܡ ܐܢܣܢܐ ܕܠܘ ܐܢܣܢܐ ܕܟܚܘܟܡ، ܠܝܬܡܝ ܐܢܣܢܐ ܕܟܠܝ، ܒܣ ܐܘ إنسان ܡܗܠܟ ܒܚܛܝܬܘ، ܦܡܗ ܟܣܘܗܕ، ܘܗܝ ܟܚܘܟܡ ܪܘܚܗ، ܡܘܒܠ ܪܘܚܗ ܠܝ ܓܗܢܘ. ܒܘ ܡܓܠܝܢ ܕܝܘܚܢܢ ܟܚܘܙܝܢܐ ܟܐܡܪ ܐܘܢܘ ܢܘܫܗ ܠܐ ܟܚܘܟܡܢܘ. ܢܘܫܗ ܠܐ ܟܚܘܟܡܢܘ ܡܫܝܚܐ، ܟܐܡܪ ܠܐ ܟܚܘܟܡܢܘ. ܒܣ ܡܢܝܘ ܕܟܚܘܟܡ، ܐܗܐ ܥܡܠܬܐ ܕܝ ܟܚܟܡܝ ܠܝ. ܐܘܢܘ ܡܫܟܠ ܟܥܘܝܫܢܘ، ܐܘ ܝܘܡܐ ܓܕܘܬܐ، ܟܕܐܡܪ ܠܗ ܐܝܙܘܟ، ܠܐ ܚܘܫܘܟ ܒܪܘܝܐ، ܗܬ ܐܘ ܡܕܢܘ ܣܡܠܘܟ. ܗܬ ܣܡܠܘܟ حق ܕܘ ܡܕܢܘ. ܡܝ ܡܠܝܬܘ ܕܘ ܠܒܘ ܡܫܓܠ ܐܘ ܦܡܘ. ܡܢ ܟܝܬܘ ܒܠܒܗ ܢܐ، ܐܚܘܢܘܢ̈ܐ ܚܘܬ̈ܐ. ܐܕܝܘܡܐ ܐܚܢܢ ܥܠܡܐ ܡܫܝܚܘܝܐ ܝܘ، ܡܢ ܟܝܬܘ ܒܠܒܗ ܢܐ. ܐܝ ܡܠܬܐ ܕܐܠܗܐ ܟܡܠܦܘܠܢ، ܕܩܘܪܝܢܐ ܐܘ ܡܙܡܘܪܐ ܩܡܘܝܐ، ܡܕܝ ܥܓܒܘ، ܟܡܝ ܬܡܪ ܒܝ ܥܕܬܐ ܣܘܪܝܝܬܐ ܩܘܠܘ، ܛܘܒܐ ܠܓܒܪܘ، ܐܝܢܐ ܩܕ ܟܐܡܪ ܛܘܒܐ ܠܓܒܪܘ ܕܠܐ ܥܘܠ ܒܚܛܘܝܐ، ܛܘܒܐ ܠܘ ܓܒܪܐ ܕܠܐ ܩܘܡ ܝܘܬܘ ܥܡ ܚܛܘܝܐ ܘܒܘ ܕܪܢܟ ܕܡ ܩܫܡܪܢܐ ܕܠܐ ܝܘܬܘ. ܛܘܒܐ ܠܘ ܓܒܪܐ ܕܥܘܕ ܥܝ ܩܝܡܐ ܕܪܘܚܗ ܕܟܬܝܘ ܐܘ ܗܝܟܠܐ ܕܐܠܗܐ. ܡܦܬܟܪܝܢܐ ܚܘܢܘܢ̈ܐ ܒܝܪܥܬܐ. ܫܩܨ ܙܠܗ ܣܡܠܢ ܐܗܐ ܥܕܬܘܬܐ ܟܬܐ ܦܝܡܐ ܬܦܚܘ، ܗܝܟܠܘ ܟܬܘ ܬܡܘ، ܚܕ ܙܠܗ ܬܡܘ، ܕܫܘܬܐ ܓܓܪܐ، ܫܘܬܐ ܐܠܟܘܗܘܠ ܠܐ ܟܘܝ. ܥܝܒܘ ܝܘ، ܡܝ ܢܟܦ ܐܘ ܡܕܢܘ ܠܐ ܟܘܝ، ܟܐܡܪ ܗܪܟܐ ܒܝܬܐ ܕܐܠܗܐ ܝܘ، ܓܠܒܐ ܫܩܨܐ ܕܠܬܐ حق ܕܝܣܩܝ ܠܘ ܩܕܫ ܩܕܫܝܢ. ܕܥܒܪܝ ܬܡܘ ܕܝܫܝ على كيفه، ܚܠܒܟܝ ܠܐܢܣܢܐ ܕܚܘܬܝ ܣܝܡܝܠܗ. ܐܡܐ ܐܘܢܘ ܕܚܠܩ ܠܗ ܠܝ ܐܠܗܐ ܕܟܬܢܐ ܐܘ ܒܝܬܐ ܕܐܠܗܐ، ܓܡܘܠܝܬܘ ܫܬܝ ܐܝܟܟܝ، ܐܠܟܘܗܘܠ، ܫܬܝ ܟܠ ܡܕܝ ܓܡܘܠܝܬܘ. ܟܠܙܡ ܐܕܥܝܢܐ ܐܚܘܢܘܢ̈ܐ، ܐܚܘܬ̈ܐ، حبيبي ܪܚܝܡܐ، ܡܝܩܪܐ، ܕܡܫܝܚܐ ܕܨܠܝܒ ܠܗ ܓܢܝܟܘ ܥܠ ܨܠܝܒܘ، ܒܙ ܠܗ ܐܕܡܘ ܩܕܝܫܘ ܠܓܢ ܚܘܠܨܝܬܘ، ܕܕܥܝܢܐ ܐܚܢܢ ܐܘ ܗܝܟܠܐ ܕܐܠܗܐ. ܐܘ إنسان ܡܚܪܘ ܗܝܟܠܐ ܕܐܠܗܐ، ܐܠܗܐ ܟܡܚܪܘ ܠܗ. ܟܘܒܥ ܕܠܐ مقبل، ܐܘ ܗܝܟܠܐ ܕܐܠܗܐ ܐܘܢܘ ܗܬ، ܗܝܟܠܐ ܕܐܠܗܐ ܢܐ. ܘܗܝܟܠܐ ܕܐܠܗܐ ܟܠܙܡ ܙܒܛܝܢܢܐ ܢܕܝܦܐ. ܐܥܝ ܬܘܬܢܢ ܟܙܒܛܝܢܢܐ ܢܕܝܦܐ ܟܢܫܝܢܐ، ܡܣܚܝܢܢܐ ܟܣܝܡܝܢܐ، ܡܕܐ ܕܠܐ ܓܘܪܐ ܫܩܨܕܘܬܐ ܒܝܩܘܢ ܕܪܝܕܐ ܬܝܘ ܥܓܩܬܐ، ܠܐ ܟܒܣܡܢܢ ܕܥܒܪ. ܗܠܐ ܐܒܘ ܬܝܕܢ، ܗܢܐ ܟܗܫ ܢܛܪܢܐ، ܠܐ ܟܡܩܒܠܝܢܐ ܢܘܫܐ ܒܩܘܢ ܕܪܝܐ ܥܓܩܬܐ ܕܥܒܪ. ܐܝ ܟܦܫ ܐܘ ܒܝܬܐ ܕܐܠܗܐ ܕܠܐ ܙܒܛܝܢܐ ܠܗ ܢܕܝܦܐ، ܘܐܝܢܐ ܩܕ ܠܐ ܙܒܛܝܢܐ ܠܗ ܢܕܝܦܐ ܟܕܒܝܢܐ ܚܫܘܐ ܥܠ ܐܘ ܡܕܢܐ ܕܡܣܠܡ ܐܠܢ. ܡܣܠܡ ܐܠܢ ܒܝܬܐ ܕܝܐܠܗܘܬܐ. ܐܚܘܢܘܢ̈ܐ ܐܚܘܬ̈ܐ، ܘܒܝܬܢܐ ܐܘܢܘ ܗܬܢܐ ܕܝܣܐ ܟܟܘܬܘ ܒܝ ܐܓܪܬܐ ܩܡܝܬܐ ܕܩܘܪ̈ܢܬܝܐ ܒܘ ܨܚܚ ܕ6، ܒܘ ܡܢܝܢܐ ܕ19 ܕ20، ܟܡܘܕܥ ܠܢ ܕܟܢܐ ܐܘ ܗܝܟܠܐ ܕܐܠܗܐ، ܘܗܝܟܠܐ ܕܐܠܗܐ ܡܩܕܫܐ ܝܘ، ܘܗܝܟܠܐ ܕܐܠܗܐ ܗܝܟܠܐ ܕܘ ܪܘܚܐ ܩܕܝܫܐ ܝܘ، ܘܒܝܬܐ ܕܘ ܪܘܚܐ ܩܕܝܫܐ ܝܘ، ܘܗܝܟܠܐ ܐܘܢܘ ܗܬܢܐ. ܘܒܝܬܐ ܐܘܢܘ ܗܬܢܐ. ܡܪܝܐ ܟܩܘܪܐ ܠܢ، ܐܘ ܡܕܢܐ ܕܗܘܝܢܐ ܠܗ ܡܪܐ، ܘܕܐܬܝܢܐ ܡܚܬܝܢܐ ܘܛܥܢܝܢܐ ܠܡܪܢ ܝܫܘܥ ܡܫܝܚܐ. ܟܠܙܡ ܒܙܘܚܬܐ ܘܬܪܥܝܠܐ ܐܬܝܢܐ ܩܡ ܡܪܢ ܝܫܘܥ ܡܫܝܚܐ، ܐܠܐ ܓܢ ܬܘܝܠܢ ܦܨܝܚܘܬܐ ܒܐܚܝ̈ܐ ܕܐܬܐ. ܘܐܝܢܐ ܩܕ ܒܙܘܚܬܐ ܬܪܥܝܠܐ ܕܠܐ ܐܬܝܢܐ ܩܡ ܡܪܢ ܝܫܘܥ ܡܫܝܚܐ، ܐܚܝ̈ܐ ܕܐܬܐ ܕܟܢܐ ܦܨܝܚܘܬܐ، ܕܟܝܬܐ ܒܣܝܡܘܬܐ، ܬܡܐ ܠܝܬܐ ܠܐ ܒܟܝܐ، ܠܐ ܡܪܪܐ، ܠܐ ܚܫܐ، ܠܐ ܩܠܐ، ܠܐ ܚܪܒܘܬܐ، ܠܐ ܕܫܡܢܟܘܬܐ، ܠܐ ܘܫܝܕܐ ܟܝܬܐ ܟܬܠܗ ܚܩ ܕܐܬܐ، ܬܡܐ ܕܟܝܬܐ ܬܢܝܚܘܬܐ ܡܩܐ ܡܕܐ ܒܣܝܡܐ، ܫܦܥܝܢܐ ܠܝ ܒܣܝܡܘܬܐ ܣܒܒ ܡܪܢ ܝܫܘܥ ܡܫܝܚܐ، ܬܡܐ ܟܬܘܝܐ ܬܢܝܚܘܬܐ. ܐܝܢܐ ܩܕ ܕܐܘܒܝܢܐ ܩܝܡܐ ܠܘ ܡܪܢ ܝܫܘܥ ܡܫܝܚܐ، ܕܐܘܒܝܢܐ ܠܗ ܕܪܒܐ ܕܥܒܪ ܠܗ ܒܝܢܐ، ܟܬܠܢܐ ܚܝܢܘ. ܐܝܢܐ ܩܕ ܠܐ ܐܘܒܝܢܐ ܠܗ ܕܪܒܐ ܕܥܒܪ ܠܗ ܒܝܢܐ، ܐܚܝܢܝ ܠܐ ܟܚܙܢܢܐ. ܡܘܚܐ ܐܚܘܢܘܢ̈ܐ ܐܚܘܬ̈ܐ، ܐܕܝܘܡܐ ܗܝܢܘ ܕܝܦܐ ܣܝܕܝܟܘ ܢܐ ܩܚܝܬܐ، ܟܒܥܢܐ ܟܡܝܠܥܝܢܘ ܒܘ ܫܡܐ ܕܡܪܢ ܝܫܘܥ ܡܫܝܚܐ ܡܕܥܪܦܘܬܐ ܐܦ ܐܠܝܢܐ، ܐܦ ܟܠܢ، ܘܕܚܘܪ ܐܝ ܒܝܢܐ، ܡܪܚܡ ܐܥܠܝܢܐ، ܘܕܡܦܫܪ ܐܝ ܚܪܒܘܬܐ ܕܠܗ ܒܝܢܐ، ܘܕܥܪܝܢܐ ܣܝ ܡܫܝܚܐ، ܟܘܪܚܝܢܐ ܥܠ ܦܘܬܐ ܕܡܫܝܚܐ، ܡܗܠܟܝܢܐ ܒܙܕܝܩܘܬܐ. ܘܐܝܢܐ ܩܕ ܠܐ ܡܗܠܟܝܢܐ ܒܙܕܝܩܘܬܐ، ܐܚܘܢܘܢ̈ܐ ܐܚܘܬ̈ܐ، ܡܪܝܐ ܟܡܘܠܐ ܐܘ ܒܝܬܐ ܕܝܕܗ ܡܝ غير ܥܠܡܐ، ܡܝ غير ܡܠܬ. ܐܝܢܐ ܩܕ ܗܕ ܠܐ ܒܥܐ ܕܙܘܚ ܠܝ ܡܠܟܘܬܐ، ܟܙܐ ܠܗ غير ܢܘܫܐ. ܟܙܐ ܠܗ ܗܐ ܡܘ ܦܟܣܬܢ، ܡܘ ܐܦܓܢܣܬܢ، ܡܘ ܐܝܪܢ. ܡܦܬܟܪܝܬܘ ܡܘ ܐܝܪܢ، ܗܘܝ ܟܝܒܐ ܡܠܝܘܢ ܐܢܣܢ̈ܐ ܡܫܝܚܝ̈ܐ، ܟܠܗ ܕܡܫܝܚܐ ܕܓܠܐ ܐܠܗ. ܡܫܝܚܐ ܒܝܢ ܕܝ ܛܝܘܬܐ ܐܚܘܢܘܢ̈ܐ غلبة ܟܡܚܘܐ ܪܘܚܐ ܠܐܢܣܢܬ. ܒܣ ܐܚܢܢ ܕܟܢܐ ܡܫܝܚܝ̈ܐ، ܠܐ ܟܠܙܡ ܐܚܢܢ ܟܬܠܢ ܐܘ ܟܬܒܐ ܩܕܝܫܐ ܒܐܝܕܝܢܐ ܝܘ. ܟܠܙܡ ܡܝܕܝܢܐ ܐܘ ܟܬܒܐ ܩܕܝܫܢܐ، ܚܝܪܝܢܐ ܒܘ ܟܬܒܐ ܩܕܝܫܐ، ܡܛܥܝܢܐ ܠܘ ܟܬܒܐ ܩܕܝܫܐ، ܡܫܝܚܐ ܠܐ ܟܡܓܠܐ ܐܠܝܢܐ ܚܕܝ ܛܝܘܬܐ، ܘܚܕܐ ܥܠܡܐ ܚܪܢܐ ܕܟܡܓܠܐ ܐܠܗ. ܟܝܬܘ ܣܗܕܘܬܐ غلبة، ܦܪܓܘ ܥܠܘ ܬܠܒܙܝܘܢܢܐ قناة الحياة، ܟܚܙܝܬܘ ܡܩܣ عجوبات ܒܝܢ ܕܘ ܥܠܡܐ ܕܝ ܛܝܘܬܐ ܟܘܝ، ܦܪܓܘ قناة الحياة ܕܘ عربي، ܐܘ ܟܝܬܘ قناة ܕܘ عربي ܟܟܘܪܙܝ ܐܘܡܓܠܝܢ، ܡܩܣ ܟܝܬܘ ܒܝܢܘܬܝܗܝ عجوبات ܕܡܫܝܚܐ ܟܡܓܠܐ ܠܐܢܣܢܬ، ܕܪܘܝ ܒܐܦܪܝܩܐ، ܕܪܘܝ ܒܝܢ ܕܝ ܛܝܘܬܐ، ܕܪܘܝ ܒغلبة ܕܘܟܘܬܐ ܒܝܢ ܕܐܢܣܢܬ ܟܡܓܠܐ ܡܫܝܚܐ ܐܠܗ، ܘܟܚܙܢ عجوبات ܪܒܐ ܘܟܚܠܨܝ. ܐܙܝܢܘ ܠܘ ܒܘܠܓܪ ܟܡܘܟܘܪܐ ܒܝܢ ܕܛܝܐ ܕܘ ܒܘܠܓܪ ܡܫܓܘܠܝܢܐ ܒܬܘܪܟܝ، ܟܘܪܙܝܢܐ ܐܝ ܡܠܬܐ ܒܬܘܪܟܝ، ܘܚܙܐ ܠܢ ܬܡܐ ܡܩܣ ܫܘܓܠܢܐ ܕܡܪܝܐ ܗܘܐ ܗܘܐ ܡܩܣ ܛܝܐ، ܡܝ ܛܝܘܬܐ ܡܗܝܡܢܐ ܡܫܝܚܐ بعجوبات ܪܒܐ. ܟܬܘܐ ܚܕ ܡܠܘܐ، ܐܡܪܐ ܐܘܢܘ بعجوبات ܪܒܬܐ، ܟܝܘܠܝ ܟܝܘܐ ܪܒܐ، ܡܚܠܩ ܠܗ ܠܘ ܟܠܒܐ ܪܘܚܐ ܐܥܠܝ، ܘܟܝܘܠܝ ܟܝܘܐ ܪܒܐ، ܘܒܬܪ ܡܒܪܐ ܠܝ ܥܕܬܐ، ܘܡܒܝ ܥܕܬܐ ܡܨܠܠܐ ܠܝ، ܢܝܚ ܠܝ، ܘܒܬܪ ܗܘܝ ܟܪܘܙܐ ܕܝ ܥܕܬܐ، ܗܘܝ ܟܪܘܙܐ ܕܥܕܬܐ. ܘܡܪܢ ܝܫܘܥ ܡܫܝܚܐ ܡܐ ܡܠܘܐ ܕܟܣܘܡ ܟܪܘܙܐ ܕܥܕܬܘܬܐ، ܘܐܚܢܢ ܥܠܡܐ ܣܘܪܝܝܐ ܟܡܕܥܪܝܢܐ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ، ܟܡܝܢܐ ܐܗ ܡܕܘܢܢܝ ܝܩܘܪܐ ܝܢܐ ܐܘ ܠܐ ܟܒܥܝܢܢܐ. ܐܚܘܢܘܢ̈ܐ ܢܐ ܩܚܝܬܐ ܗܬܘܝ ܒܠܒܐ ܬܝܒܘܬܐ ܕܒܚ ܬܘܝܒ ܡܣܠܡ ܠܒܗ ܠܡܪܢ ܝܫܘܥ ܡܫܝܚܐ، ܡܪܝܐ ܕܡܫܓܠܗ ܠܚܝ̈ܐ ܕܝܕܗ، ܘܕܐܘܒܚ ܚܠܨ ܡܘ ܛܥܢܝ ܕܝܕܗ، ܬܪܐ ܐܬܐ ܡܩܕܡ ܡܥܠܝ ܐܝܕܘܬܗ ܐܥܡܝ، ܣܘ ܡܪܢ ܝܫܘܥ ܡܫܝܚܐ ܛܠܒ مسامحة، ܘܐܥܡܝ ܡܨܠܐ، ܝܐ ܐܘ ܡܪܝܕܝ ܝܫܘܥ ܡܫܝܚܐ، ܡܝܠܥܝܢܐ ܡܝܢܘܟ ܕܗܬܐ ܡܪܚܡܬ ܐܥܠܝ، ܕܡܣܡܚܬ ܠܝ ܒܘ ܡܕܐ ܕܣܡ ܠܝ ܒܝ ܥܬܡܘܕܝ ܪܥܬܐ. ܕܐܘܒܬ ܠܝ ܚܝ̈ܐ ܚܕܬܐ، ܣܝܡܬ ܠܝ خليقة ܚܕܬܐ، ܕܩܘܕܢܐ ܡܗܠܟܢܐ ܒܕܐ ܘܣܬܝܕܘܟ، ܬܘܝܢܐ ܠܓܢܘܟ ܐܒܪܘܟ ܘܒܪܬܐ. ܐܘ ܡܪܝܕܝ ܝܫܘܥ ܡܫܝܚܐ ܟܣܓܕܢܐ ܠܘܟ، ܕܝܣܝܩܬ ܠܘ ܨܠܝܒܐ، ܕܦܬܚ ܠܘܟ ܬܪܥܐ ܕܚܝ̈ܐ، ܗܕܦ ܠܘܟ ܐܘ ܫܘܪܐ ܟܬܐ ܒܝܢܝܢܐ ܠܘ ܐܒܐ، ܣܡ ܠܘܟ ܦܨܝܚܘܬܐ ܘܫܠܡܐ، ܟܡܫܟܢܐ ܠܘܟ ܐܘ ܡܪܝܕܝ ܝܫܘܥ ܡܫܝܚܐ ܠܝ ܛܒܘܬܬܟ. ܡܝܠܥܝܢܐ ܡܝܢܘܟ ܟܠ ܫܡܘܥܐ ܕܫܡܥ ܠܢ، ܕܟܚܙܐ ܠܢ، ܒܪܟܬ ܠܗ ܡܚܬ ܐܝܕܘܟ ܐܥܠܗ، ܘܐܘܒܬ ܠܗ ܚܝ̈ܐ ܕܠܥܠܡ. ܒܘ ܫܡܐ ܕܝܕܘܟ ܟܛܠܒܢܐ ܐܘ ܡܪܝܕܝ ܝܫܘܥ ܡܫܝܚܐ، ܕܗܬܐ ܦܬܚܬ ܐܥܝܢ̈ܐ روحاني ܠܓܢ ܐܘ إنسان ܕܦܪܩ ܠܘܟ. ܘܐܝܢܐ ܩܕ ܐܥܝܢ̈ܐ روحاني ܕܠܐ ܡܦܬܘܚܝ، ܐܘ إنسان ܝܟܓܪ ܟܚܙܐ ܪܘܚܗ ܛܘܐ، ܟܐܡܪ ܐܘܢܘ ܡܢ ܣܡ ܠܝ. ܗܠܒܬ ܟܠܢ ܚܛܘܝܢܐ، ܢܘܩܘܨܝܢܐ، ضعيفܢܐ، ܘܟܠܢ ܢܦܝܠܝܢܐ، ܟܠܢ ܚܛܝܢܐ، ܘܡܪܢ ܝܫܘܥ ܡܫܝܚܐ ܐܬܝ ܟܐܡܪ ܐܬܝܢܐ ܠܓܢܕܥ ܚܛܘܝܐ. ܒܝܕܥܬܐ ܟܐܡܪ ܐܘ ܚܒܪܢܐ. ܘܓܠܒܐ شخص ܟܡܝ، ܝܐ ܐܬܝ ܠܦܕܥܢܐ ܚܛܘܝܐ، ܐܬܝ ܠܓܢܘܟ ܘܠܓܢܟ ܝܐ ܚܘܬܝ، ܘܠܓܢܝ ܐܬܝ. ܠܐ ܚܛܘܝܐ، ܐܚܢܢ ܚܛܘܝܐ، ܠܐ إنسان، ܠܐ غير ܢܘܫܐ. ܐܚܢܢ ܚܛܘܝܐ ܗܘܝܢܐ، ܘܟܘܬ ܐܬܝ ܡܫܝܚܐ ܕܒܪܢ ܚܝ̈ܐ ܕܠܥܠܡ. ܛܠܒܢܐ ܡܢ ܡܪܝ ܝܫܘܥ ܡܫܝܚܐ ܕܡܚܬ ܐܝܕܐ ܥܠܝܟܘ ܘܡܒܪܟܟܘ، ܘܕܡܒܪܟ ܐܝ ܙܪܝܥܬܟܘ. ܐܡܝܢ.